ເອົາເນາະພີ່ນ້ອງເນາະ ຕອນນີ້ເຮົາກຳລັງຊິໃສ່ເນາະ. ໂອ້ ມາກັບເຊຟໜູ ມື້ນີ້ມາແຕ່ ກທມ ພີ່ນ້ອງເອີຍ. ມັນໜາຍ ໂອ້ ຫຼາຍອີກ ຄັກໆໆໆເວີຍເນາະ FC ເຮົາ ຈຸ່ມໆໆ ຈຸ່ມ FC ຢູ່ເນາະ ໝູຂະໜາດ ກັບນ້ຳຕານພີ່ນ້ອງ. ພີ່ນ້ອງ ຕອນນີ້ພີ່ນ້ອງກຳມະການເພິ່ນ ຊີມເບິ່ງຜູ້ບ່າວ. ຈັງຫວະນີ້ພີ່ນ້ອງ ໂອ້ ດູຄືເກົ່າ ສຸດຍອດ. ເປັນຈັ່ງໃດລົດຊາດ? ຫອມ. ສະບາຍດີເນາະພີ່ນ້ອງເນາະ ມື້ນີ້ມາພົບກັບຊ່ອງບານາແຊນແນວຄືເກົ່າພີ່ນ້ອງ. ຄລິບນີ້ຊິພາພີ່ນ້ອງມາເຮັດໄອ້ຜັດຜັກບຸ້ງໄຟແດງເນາະ. ມາກັບເຊຟໜູ ມື້ນີ້ມາແຕ່ ກທມ ພີ່ນ້ອງເອີຍ. ມາທ່ຽວປີໃໝ່ເລີຍ ໃຫ້ເຊຟເພິ່ນມາເຮັດ ລອງເຮັດໃຫ້ກິນເນາະ ວ່າລົດຊາດມັນຊິເປັນຈັ່ງໃດເນາະ ເຊຟເນາະ. ເຮັດກັນເລີຍເນາະ. ຕອນນີ້ເຮົາກໍຫັນພີ່ນ້ອງ ຫັນຜັກບຸ້ງ ຜັກບຸ້ງກໍຊື້ມາໃນລາຄາບໍ່ແພງເນາະພີ່ນ້ອງ ປະມານຈັກບາດວະ 5000 ນີ້ວະ ປະມານ 10 ບາດ 10 ບາດເນາະ ປະມານນັ້ນເນາະ. ຕອນນີ້ເຮົາກໍໃສ່ຫຍັງ ພິກ ນີ້ກໍຫຍັງວະ ຊອດແມັກກີ້ ແລ້ວກໍຜົງນົວນີ້ ຜົງຊູລົດພີ່ນ້ອງ ຊູລົດ ຊູລົດເນາະ. ມາລອງເບິ່ງເນາະ ເພິ່ນວ່າເຊັດໃຫ້ກະທະມັນແບບຫຍັງວ່າບຶ້ມບາມ ບຶ້ມບາມ. ນີ້ກະຫອຍ ຊອດຫອຍ ຫອຍແມງພູພີ່ນ້ອງ ຫຍອກໆ. ນີ້ກະນ້ຳຕານພີ່ນ້ອງ ໃສ່ນ້ຳບໍ່? ເອົາ ຮ້ອນຂະໜາດພີ່ນ້ອງເອີຍ ຢູ່ໃກ້ໄຟນີ້. ໂອ້ ບໍ່ມີເນາະ ດີບໍ່? ກໍດີເດ້ ໄປເອົາຢູ່ກິນທາງໂງ່. ໂອ້ ແຊບເລີຍເນາະ. ດຽວມາລໍລຸ້ນນຳປ້າໜູເພິ່ນເນາະ ວ່າລົດຊາດເປັນຈັ່ງໃດ ເກືອບໍ່? ເອົາເນາະພີ່ນ້ອງເນາະ ຕອນນີ້ເຮົາກຳລັງຊິໃສ່ເນາະ. ໂອ້ ຄົນຄິວໄປເບິດແລ້ວວ່າຈັກ ຄັກໆໆໆເວີຍ ແບບດິນຫຍັງວ່າຄາແຕ່ກີ້ນະ ຫຍັງວ່າ ທຽນຢອດນະ ແຕກຜົມ. ໂອ້ ຄັກໆໆ ພີ່ນ້ອງ ນີ້ ມາເບິ່ງພີ່ນ້ອງວ່າລົດຊາດເປັນຈັ່ງໃດເນາະ. ຈູມໆ ຟັງສຽງເນາະພີ່ນ້ອງ. ຄັກໆ ພີ່ນ້ອງເອີຍ ເຊຟໜູ ເຊຟໜູພີ່ນ້ອງ ນີ້ ເປັນສຳເລັດເນາະພີ່ນ້ອງ. ຈານກໍບໍ່ໄດ້ເອົາມາພີ່ນ້ອງເອີຍ ຂາດໆເຂີນໆເນາະ. ຕອນນີ້ມັນກໍແບບກະທັນຫັນຈັກໜ່ອຍ. ຊີມໆໆ ມາຕາກ້ອງ ມັນຍັງແຂງຢູ່ນີ້ຊະພໍ. ພີ່ນ້ອງ ນີ້ເດີ ໃສ່ນ້ຳມັນກໍຈັກໜ່ອຍ ພີ່ນ້ອງ. ຮ້ອງ ແຊບໆ ພີ່ນ້ອງ ນົວໆ ຈັກໜ່ອຍເນາະ. ຕອນນີ້ເຊຟເພິ່ນຍັງໄປເອົາກະທະຢູ່ພີ່ນ້ອງ ເພາະວ່າເຄື່ອງຂອງກໍບໍ່ຄ່ອຍຄົບປານໃດພີ່ນ້ອງ. ເຮົາກໍຈັດກຽມກັນມາເທົ່ານີ້ເນາະ. ເປັນຈັ່ງໃດກໍຝາກກົດໄລເນາະ ກົດແຊ ກົດຕິດຕາມພຸ້ນເນາະ FC ເຮົາ ຈຸ່ມໆໆ ຈຸ່ມ FC ຢູ່ເນາະ ໝູຂະໜາດ. ໜູກຳມະການສອງຄົນເນາະ ນັ່ງຖ້າແບບຫຍັງວ່າ ຖ້າລໍຜົນຕັດສິນຢູ່ນະ. ໜູ FC ອັນໃດຕິຫາ ນີ້ FC ມາ ມາ KFC ເນາະ ພີ່ມາທາງນີ້ພີ່ນ້ອງເນາະ ບັດນີ້. ວ່າເບິ່ງຈານ ຕອນນີ້ກໍກຳລັງລົງເນາະ. ມີບໍ່? ນີ້ພີ່ນ້ອງ ຕອນນີ້ກໍສຳເລັດແລ້ວພີ່ນ້ອງເອີຍ. ດຽວເຮົາຊິມາກິນກັນແລ້ວບັດນີ້. ຕອນນີ້ເຮົາກໍຊິຜັດຕ່າງໆ ຊີມເບິ່ງປາ. ເອົາ ຊີມໂລດ ໄປບໍ່ຍາກ ບໍ່ຍາກ ບໍ່ຍາກເນາະ. ດຽວເຮົາຊິຜັດອີກຊຸດພີ່ນ້ອງ ເພາະວ່າກະທະເຮົາມັນໜ້ອຍພີ່ນ້ອງ ກະທະມັນໜ້ອຍເນາະ. ດຽວຊິຊີມໃຫ້ເບິ່ງພີ່ນ້ອງ. ມື້ໜຶ່ງນີ້ໃສ່ມື ບັດນີ້ເປັນຜູ້ດີໜ້ອຍໜຶ່ງ ໃສ່ໄມ້ຖູບັດນີ້ ຕະກຽບ ຕະກຽບພີ່ນ້ອງ. ທາງຝັ່ງລາວເຮົາໄມ້ຖູ ໄມ້ຖູເນາະ. ນີ້ ກິນໄດ້ກໍບໍ່ໄດ້ເດ້ ຮ້ອນເດ້ນີ້ພີ່ນ້ອງເອີຍ. ແຊບໆ ນຳກັນພີ່ນ້ອງ. ຮ້ອນ ຮ້ອນພີ່ນ້ອງ. ໃຫ້ພີ່ນ້ອງເຮົາຊິມາຜັດຮອບສອງເນາະ ບັດນີ້ເນາະ. ອຸ້ຍ ໂຕນີ້ຮ້ອນອີ່ຫຼີພີ່ນ້ອງ ປາກໂປ່ງເລີຍ. ຕິດແລ້ວບໍ່? ເອົາໄປລ້າງກະທະມາໃໝ່. ຕຳພິກກະທຽມໜ້ອຍເນາະ. ເອົາເນາະພີ່ນ້ອງເນາະ ຕອນນີ້ເຮົາກໍຊິຜັດເປັນຮອບທີສອງພີ່ນ້ອງ ເພາະວ່າຄົນເຮົາກໍຊິກິນຫຼາຍແດ່ເນາະ. ຕອນນີ້ກໍເທນ້ຳມັນລົງໄປພີ່ນ້ອງ ຈວດຈາດເພິ່ນວ່າ ປາໂນເພິ່ນວ່າ. ຕອນນີ້ກໍໃສ່ ຮອບນີ້ເບິດບາດດຽວເດີພີ່ນ້ອງເອີຍ. ດຽວຊິມາກິນນຳກັນເນາະກັບທີມງານ ເພາະວ່າແຖວບ້ານແນວນີ້ແຫຼະພີ່ນ້ອງ ບໍ່ມີຫຍັງເຮັດເນາະ ກະມາຊວນກັນ. ຜູ້ທ່ານນັ້ນກໍນັ່ງກິນເບຍຢູ່ພີ່ນ້ອງເອີຍ. ຕີບມື້ໜຶ່ງກໍປາກໂປ່ງໜ້ອຍໜຶ່ງພີ່ນ້ອງ ມັນຊິມືດເນາະ ຊູມໄປມັນກໍມືດ. ດຽວເຮົາຊິເຂົ້າໄປຖ່າຍຢູ່ພຸ້ນອີກພີ່ນ້ອງເອີຍ ກິນແຊບໆນຳກັນເພິ່ນວ່າ. ຈວດຈາດແລ້ວເນາະ ປາໂນເຮັດ. ດຽວຊິມາເບິ່ງອີກຄັ້ງພີ່ນ້ອງເນາະ ໄຟມັນລຸກອີກຄັ້ງ. ປຸງປາໂນເພິ່ນວ່າ ອະທີ່ປາໂນເວົ້າໃຫ້ທີ່ເຮົາຈັກໜ່ອຍ. ໃສ່ຕາມເຮົາມີ ມີສ່ຳໃດກໍໃສ່ສ່ຳນັ້ນ. ໃສ່ເຂົ້າໄປພີ່ນ້ອງ ມັນລົດໃສ່ເຂົ້າໄປອີກ. ມັນລົດບໍ່ເອົາ ເປັນນ້ຳມັນຫອຍ ນ້ຳມັນຫອຍເນາະ. ເດ ຈັງຫວະນີ້ເນາະພີ່ນ້ອງເນາະ ກະທະເຮົາກໍເລີ່ມເດືອດແລ້ວພີ່ນ້ອງເອີຍ. ຈວດຈາດ ຕອນນີ້ເຮົາກຳລັງປຸງ ໃສ່ເຂົ້າໄປນ້ຳຕານອີກຄັ້ງ. ໄລ່ເວລາເລີຍພີ່ນ້ອງ. ຮະ ຈະໄລ່ເລັ່ງເຕົາແກັສໃຫ້ຂຶ້ນອີກບໍ່ນີ້? ໄລ່ເລັ່ງແກັສກ່ອນ. ໂອ້ຍ ຄວາມບໍ່ຈັກທາງຫຼັງນີ້. ເອົາເນາະ ຈັງຫວະນີ້ຕາກ້ອງເອົາແບບພາບແບບວ່າສຸດເລີຍເນາະ ບັດນີ້ເນາະ ເອົາຈັງຫວະກວ້າງໆ. ຈະໄດ້ໜຶ່ງແບບວ່າໄຟມັນລຸກໃນກະທະເນາະ ໜຶ່ງເນາະ. ດຽວຈັກໜ່ອຍ ພີ່ນ້ອງ ດຽວເຮົາເປີດເຕົາແກັສອີກກ່ອນຈັກໜ່ອຍ. ແກັສເຮົາບໍ່ທັນແຫ້ງເນາະ. ຢູ່ທາງນີ້ຕາກ້ອງ ຈວດຈາດບັດນີ້. ພ້ອມຫຼືຍັງ? ມັນຊິລຸກຊະບໍ່ ຊະພໍ? ລຸກບໍ່ວະ? ລຸກບໍ່? ເອົາລະ ຈັງຫວະນີ້ພີ່ນ້ອງ ໂອ້ ລຸກຄືເກົ່າ ສຸດຍອດ ຄັກໆໆ ໂອ້ ຄັກໆ ເຊຟເພິ່ນ. ນີ້ຫົວໜ້າເນາະ ນີ້ ຜູ້ບ່າວ ຜູ້ບ່າວພີ່ນ້ອງເນາະ ຍັງຊິອອກແດ່ວະເນາະ ແຊບໆ ຄືກັນ. ແໝ ບໍ່ເວົ້າຊ້ຳແມ່ນບໍ່? ເອົາ ພີ່ນ້ອງ ມາເບິ່ງພີ່ນ້ອງ. ໂອ້ ຟັງສຽງ ຟັງສຽງ. ສຽງດັງຟັງຊັດພີ່ນ້ອງເອີຍ. ເຮີ້ຍ ຄັກໆ ພີ່ນ້ອງ ຄັກໂລດນະ. ເຊຟເພິ່ນເນາະ ມາຈາກ ກທມ ພຸ້ນພີ່ນ້ອງເອີຍ. ມື້ອື່ນມື້ຮືກໍຈະກັບແຫຼະ. ກັບບໍ່ໄດ້ດອກ ເນາະ. ລໍຕູດຢູ່ໃນບ້ານກ່ອນພີ່ນ້ອງ ຊ່ວງນີ້ເພິ່ນວ່າ ຜັດຜັກບຸ້ງໄຟແດງ ແຊບນຳກັນ. ຫົວໜ້າຊີມເບິ່ງຫັ້ນ ລອງເບິ່ງ. ເອົ້າ ພໍ່ ໂອ້ຍ ມາຂາອ່ອນແດ່ຊະບໍ່ ນັ່ງຢູ່ຊື່ກະດົບເນາະ. ເຂົ້າໃຈກັນດີບໍ່? ຂາອ່ອນແຮງແລ້ວ. ເອີຍ ສຽງ ວາຍ ສຸດຍອດພີ່ນ້ອງເອີຍ. ໂອ້ຍ ບໍ່ຮ້ອນບໍ່ສະເພາະ ມີຊີມໃໝ່ໆນີ້. ເອົາໄປກຳມະການເຮົາຊີມ ໄປພີ່ນ້ອງ ດຽວເຮົາຊິເອົາໄປໃຫ້ກຳມະການເຮົາຊີມເນາະບັດນີ້. ໄປ ຖືຍ່າງໄປເດີ ໄປພີ່ນ້ອງເນາະ FC ຖ້າຢູ່ພຸ້ນ. ໄປພີ່ນ້ອງເນາະ ຂໍເບຍນະເດີ ເບຍຫຍັງ? ເບຍເນາະ. ເຈົ້າ ເຈົ້າ ໄປພີ່ນ້ອງເນາະ. ນ້ຳຫົກ ເອົາເນາະພີ່ນ້ອງເນາະ. ອຸ້ຍ ຫົກ ຫົກ ຫົກ. ພີ່ນ້ອງ ຕອນນີ້ພີ່ນ້ອງກຳມະການເພິ່ນ ຊີມເບິ່ງຜູ້ບ່າວ. ມາ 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 ເອົາ ຊີມເບິ່ງ ຊຸ່ມກະຂໍ ລົງດີ ເອົາມານີ້ ມາຊຸມໆໃກ້ໆນີ້. ເປັນຈັ່ງໃດລົດຊາດ? ເປັນຈັ່ງໃດ ຮ້ອນບໍ່? ມາຈວບກັນ ຊີມໃໝ່ ຊີມໃໝ່. ເອົາອີກເບິ່ງ ເອົາຈັກຄຳອີກ ຄຳໃຫຍ່ໆຕິຫວາ. ບໍ່ຖະໜັດເນາະ. ເອົາຄຳນ້ອຍ. ເປັນຈັ່ງໃດລົດຊາດ? ແຊບ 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 ແຊບ. ເອົາສິ ປາຈ່ອຍເຮົາເນາະ. ເອົາ ໂອ້ຍ ຊີມກ່ອນນີ້ ເອົາ ຄຳໂຕໆ ຄຳໂຕໆ. ເອົາ ບ່າວຈ່ອຍເຮົາເນາະ. ອັນແຟນເພິ່ນເບິ່ງກະອັນນີ້ແດ່ເດີ ໃຫ້ໄປຫາແດ່ວ່າຊັ້ນ ວ່າຊິໄປຫາແຕ່ປີໃໝ່ ບໍ່ທັນໄດ້ໄປຢູ່ພີ່ນ້ອງ ຈົນປີໃໝ່ແລ້ວເດ້. ຢາກສະເພາະລົດຊາດ ຄັກໆ. ໃຫ້ເຊຟເພິ່ນຊີມເບິ່ງແດ່ນີ້ ເຊຟໂນກ່ອນ. ເຊຟໂນຈັກຄຳເນາະ ຄຳໂຕໆ ເຊຟໂນ. ໂຕໄດ້ຮ້ອນ ຍັງຮ້ອນບໍ່ໜາຍ ໂຕໄດ້ອີກ. ເອົາວ່າຈັກຄຳບໍ່? ອັນນີ້ບໍ່ເອົາເນາະ. ດຽວເຮົາຊິຊີມເນາະ ບັດນີ້ພີ່ນ້ອງເນາະ. ຊີມພີ່ນ້ອງເບິ່ງນີ້ ຄຳໂຕໆ. ອູ້ຍ ຊິຮ້ອນອີກເດ້ພີ່ນ້ອງເອີຍ ປາຂຶ້ນໂພງ ບໍ່ຮ້ອນບໍ່? ພີ່ນ້ອງ ໂອ້ ບໍ່ຮ້ອນ. ໂອ້ໂຫ ຮ້ອນໆ ພີ່ນ້ອງ ແຊບໆໆ ພີ່ນ້ອງ. ຝາກກົດໄລກົດແຊກົດຕິດຕາມນີ້ພີ່ນ້ອງເອີຍ ພໍໄດ້ມີກຳລັງໃຈໃນການເຮັດຄລິບຕໍ່ໄປເນາະ. ນີ້ພີ່ນ້ອງ ເຢັນຢູ່ ເບຍລາວພີ່ນ້ອງເນາະ ຟັງສຽງເປີດ ມັນເບຍລາວເວີຍ ບຽດ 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 ພີ່ນ້ອງ ຂອງບຽດເນາະ ຟັງສຽງ. ໂອ້ ຄັກໆໆ ພີ່ນ້ອງ. ໂອ້ ທີມງານຜູ້ວ່າໄທບ້ານເຮົາມາກິນອັນນີ້ເນາະພີ່ນ້ອງເນາະ ມາກິນເບຍ ເຮັດເນາະ ເຮົາກໍໄດ້ເຮັດກັບແກ້ມ ກໍໄດ້ຖ່າຍໃຫ້ພີ່ນ້ອງໄດ້ເບິ່ງເລີຍເນາະ. ບາຍພີ່ນ້ອງ ຄລິບນີ້ກໍມີສ່ຳນີ້ເນາະ ເປັນຈັ່ງໃດກໍຝາກກົດໄລເນາະ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ຊ່ອງບານາແຊນແນວເດີພີ່ນ້ອງ ພໍໄດ້ມີກຳລັງໃຈໃນການເຮັດຄລິບຕໍ່ໄປເນາະ. ບໍ່ໄດ້ອີ່ມ ໄປເລີຍບັດນີ້. ເອົາໄດ້ເຊຟຈ້ະ ຂໍສຽງ ມິດຈ້ຳມາດິ. ໄປພີ່ນ້ອງ ຄລິບນີ້ມີສ່ຳນີ້ເນາະ ໄປ.